কেনজে তেপেঞ্চো তেপেঞ্চা প্যাম্পেঞ্চো প্যাম্পেঞ্চা মা নন্নলে দে আখানসি সা প্যাম্পাকো ফ্যাতাঙ্গা মে ই সবেন অটংগলি মিয়াগো সগাজা নিজাই মে দে মখিনসি নে মিউরে সেওয়ে তোয়ায় আলা পিনলিয়া শি ই মখিনসি রো এংতু এংতা মিয়াগা মে গো সিখেন্দ মিটা মিয়ে ইসেন জা মে ই মিয়না লান সান ইউ নিলি দে মনাফিয়ান তুরো আফে উপহান গা সিনেটা মিয়া গো লফে ইয়ে পয়ে টেই খেন চু মুই মি ফি ইউ মে আট্র আওয়ে আসা মিয়া গো মখেন সি গা ওয়ে পি ইয়ান ফি ই হে মে পি বিলা ইয়েস মখেন সি দে তগাওয়া মা সামনে ই মখেনসি দে মনে খেনে লাইর আং কয় এংজি গো ছং থাই তেজে আউ সেন তুরো দে কে ভেদ মালে সয়া হু মে গা মে ই পুরে সঙ্গো বো সে তৈফ নি বালা মফেও মাবো সে মে ভো ও সাবো মা মে সে গো তৈ আমা সে কে হু পেউ মে গা পেলে দে কা দে স্কে বো মাউ তো আলে দে তুরো দে ও ঠে সাইড্রেন গাঙ্গলি নাই এংজি লি চু লি চালে দে সে দে আসে আতুই আসা সাগো মখেনসে গা ভে ইং গা বেলো ভে আকা বেলো হু আচাম পে ই মেলো জনা গা আসে নু ইউ ইউ আপিয়ান আসেন টোসা থারে আতুই খানা নে তোমা দে ভে রুই টোবা মেয়ে আখ্যাংলে তো আবি আটান চালে আঠে টপই টপাই জি ইুলা গা পেয়ালে দে মখেনসে দে আঠে মিয়া গো টখো পি টখো ইুজি ই টি সে আচংলে রু মিয়ালো নে না পি আপিয়া গা নে ইয়ে মে চি সালে গা লাচেনা নো আখা তুই গা চি নিল মে তে আবো আঠে মিয়া গো একে ফেতো মেলো ফে সে জি ই তুরো দে টরনে সৈডাইন চাম তুই যা নাসং আসোমা তথে গো তুইলি দে পৈঠা তো বেড়ে পাউ আচামা নে আঠে বদ চা নে আসেন আতুই দে তু আহ কৌ ফো নে ই থা তো তৈডাই গো নাও চো খেন প্যাংখা আসে মরেন ফেলে দে হ মে দে সে তো টু গা আঠে গো কাজে ই সে চি সা হে হা তৈলা রাবে মে দে তো আঠে গো আটো তো চা নিলে দে তো নেবে নাও তো গু গা লফে ইয়ে পয়ে চেম্বা মি তো সাউ লালে দে থে নাই মে দে তো আখানু সে ম্যান নাও ম্যানে আল্লা পে ইউ নে ই ঠেঞা লকা চিন তুই আর মানে গাওয়া গেদ লি মা চতে শিলা দে মখেসে মা চেনা ই মে টিটখা লাপ চতে শিরা টখা মাম তুই দেবো হু পোগা তো এখান তো আল্লা পেয়ে থালে দে থা রে মে আট পোলে দে তো মখেন জিরো এংয়াও মা তলা লাউ সে দাবে কোজমিং গা তু কো ছে দে উবা হ্যাঁ গা তু কো চেবু দে মখেন সে গা তু গো দরা দে সৌ সেন তো তুমি রা মা মকৌ আবে তোয়া দে উবে মাউঠা মা তবে ইয়া তো মুই তৌ মা তু তা টাউ নেয়া পেসে দে নীলা এরো মালে তৈু ততে তৈ থা তো নিয়ে সে ঠিঞা জিনোলে গো সেবা টুয়ে টেন ইয়া নিল
ကိုကျော်မြင့်သူ့ရင်ဘက်ကိုမသိမသာလှမ်းကြည့်၍မမြင်သောအခါသူစိတ်ပြတ်သွားသည်ကိုသူတွေ့သည်အခုနှင့်ရင်တိုးကလေးထိုးလိုက်လျင်သူဘလောက်ဝမ်းသာမလဲအပြာနှင့်အစိမ်းအစိမ်းနှင့်အပြာတင့်တယ်သောအတွေ့တခုခတ်သည်မှာမခင်စီအတွက်ဖြစ်လေသည်မခင်စီကဘလို့ပြောမလဲသူပစ္စည်းများကိုမခင်စီအကုန်သိသည်သူရတွင်ရိုးသားသောမခင်စီကိုညာဖို့ရာမခန့်သူအမေကိုတရိယာသောအထိန်အမှတ်ရင်ထိုးကလေးဖြစ်၍တယိုတတိတိန်ထားသည်ပြောလျင်ပြီးမည်ဖြစ်၏မခင်စီမှာယုံကြည်ယုံတွေမကသူ့အမေလက်ဆောင်ပစ္စည်းကိုအမျက်တနိုးထားသည်ဟုအောင်းမိလေသည်ယခုကဲ့သို့ပွဲတွင်မှထုံ၍ဝတ်ဆင်သည်မှာသူ့အမေအာဂုံပြုသည်မြည်လေသည်ကိုကျော်မြင့်မှာမိရင်ဘတ်တွင်နီလာရင်ထိုးလေးကိုမြင်သောအခါရှက်၍နေလေသည်သူရတွင်အတွင်းကမူပီတိရှမ်းလျက်ရှိလေသည်အချင်းကြလည်းရဲ့ဧည့်သည်များရောက်လာကြလေသည်ပထမရောက်သူမှာဒုတိယအဓိပတိဦးစော်ဝင်းနှင့်ဇနီးတို့ဖြစ်လေသည်နောက်ဆက်၍စိနေတာမင်းသားများအတွင်းဝင်ကလေးများရောက်လာကြလေသည်မိမမခင်စီနှင့်အတူဧည့်သည်များကိုဖိတ်ခေါ်စကားပြောနေလေသည်နောက်မြမအမျိုးသမီးအတင်းကျုပ်ဩက္ကဋ္ဌဒေါ်တန်းအေဘီအေရောက်လာလေသည်ဒေါ်တန်းအေမှာမကြသေးမီကပင်စာအုပ်တော့ရေးသဖြင့်နာမည်မွေးကစားဖြစ်လေသည်နောက်ဆုံးရောက်သူမှာအောက်လွှတ်တော်အမတ်ဦးပါညွတ်ဖြစ်လေသည်သူသည်နေမဖြစ်၍လဲမြေအမြောက်အများစံဆက်များကိုပိုင်ဆိုင်၍ကြည်ကြည်တက်ချမ်းသာသောတထေးတဦးဖြစ်လေသည်သူသည်သတင်းစာတိုက်ကြီးတတိုင်း၌လည်းအဆုရှယ်ယာတွေအများဆုံးဝယ်ထားလေသည်သူသည်လူကုံထံပိုင်းဩစာရှိသူတယောက်ဖြစ်လေသည်ကိုကျော်မြင့်သည်သူ့ကိုသဘောမကျပဲသူရာတွင်အလောက်ကင်ပေးရ၌အရေးပါအရာရောက်သဖြင့်အလိုက်တည်နေရလေသည်မိသည်သူရောက်လာကလေးကမျက်လွှာကိုအသာလှန်၍ကြည့်မိလေသည်လည်းဖဲ့ရေပွဲစားပြီးကြွေးကြော်လိုက်သဖြင့်ကိုးနေရနှင့်ကိုထိုင်ကြလေသည်မိသည်သူ့အလိုကြအတိုင်းဒေါ်တန်းအေးနှင့်ဥပညွန့်ကြားတွင်ရောက်နေလေသည်အားလုံးကမိကိုတစိတ်တစောင်းကြည်ကြ၏မိ၏ပုံနွေးသောရင်အုံမှာကခုံ၍နေလေသည်ဒီအတိုင်းသာသွားလျင်ရှေ့ကိုဟန်ချဖို့သာရှိလေတော့သည်မိသည်ဒေါ်တန်းအေးအားစာအုပ်အကြောင်းမေးလေသည်နောက်သူတို့သည်စာပေအကြောင်းကိုဆွေးနွေးကြလေသည်ဒေါ်တန်းအေးမှာစာပေပြိုင်ပွဲများ၌အကဲဖြတ်တမာတိလူကြီးလောက်ရသူဖြစ်၏သူသည်မေးစကားပြောပုံကိုသဘောကျလာကနောက်ရင်းမြစ်စာအုပ်တွင်မေးနာမည်ကိုထည့်ရကောင်းမလားဟုစဉ်းစားလေသည်မင်းနဲ့သူတို့လေဘေးဖြောင်းနေကြ၏အင်ကိုထမင်းစားလာလေကြပါအောင်ဟုဒေါ်တန်းအေးကဖိတ်၏မခင်စီလဲတောက်ကြနေလာမဲတဲ့ဥပဟန်ကြီးခေါ်လို့ကတော့အလကားပါပဲသူကဘယ်တော့မှအိမ်မလဲဘူးဒါပေမဲ့မင်းလာနော်အိမ်မှာစားအုပ်တွေလဲဘီရိုကြီးတစ်ခုနဲ့အပြည့်ပဲနောက်သူသည်ဥပညွန့်ပတ်သို့လှဲ့ကာထထဥပညွန့်စာပုံနှိပ်ဆက်ဥပရိကျန်းဟာဘလို့လဲပြောစမ်းမာဥပညွန်သည်သူတိတိမြရှင်း၍ပြလေသည်နောက်မေသည်သူ့ဘက်သို့လှဲကအခြားစကားများကိုပြောလေသည်သူတို့သည်စစ်မှတ်ရေးရအကြောင်းသို့ရောက်သွားပြန်၏တစ်ဖက်တွင်ကဥပဟန်နှင့်ဒုတိယအဓိပတိတို့စကားပြောနေကြ၏အပေါ်ဘက်သို့ရောက်သောအခါမခင်စီသည်မေကိုတချင်းဆိုရန်ပြောလေသည်မေသည်မငင်းတာပဲဆိုလေသည်
မက်ခစီတချင်းဆိုသည့်အလှတွင်မိကစန်နီယာတီလီသည်ယောက်ျားများဝင်လာကြ၏ဒုတိယအဓိပတိဦးစော်ဝင်းကမိကိုအဆိုးတော်ကောင်းတယ်ဟုချီးမွမ်းလေသည်ကိုကျော်မြင့်မှဘာမှမပြောဥပညွန်မှမိကိုအချီးမွမ်းဆုံးဖြစ်လေသည်ဟိုမမလေးကိုကုံကုံချစ်လိုက်ပါတဲ့ဆိုတဲ့အပိုက်ကိုပြန်ကြော့တာတိုက်လှတာပဲဟုဥပညွန်ကစန္ဒရာကိုမြင်ရင်ပြောလေသည်ဥပညွန်ကတေတေချာချာမှတ်မိတယ်ဟင်မေသည်အတန်ကိုခောက်ရင်းမေဤမှတ်မိတာပေါ့ကျွန်တော်ကငငယ်တုန်းကဂီတအတော်ဝါသနာပါတော့အမှတ်တမဲ့နားထောင်တာမဟုတ်ဘူးဟုတ်မှာပဲကဲနောက်တစ်ပုတ်ဆိုတိလောက်ပါအောင်ဟုမခင်စီကပြောလေသည်ဟုတ်တယ်တပုတ်လောက်လှုပ်ဆမ်းမအောင်ဟုဥပညွန်ကတောင်းမယ်မေသည်သူ့ကိုမကြည့်သူသည်စံသောဝေဒနာအတွေ့ကိုခံစားနေ၏သူဤစိတ်အာယုန်တဲတွင်ကညအခါမဲမှောင်သောမြစ်အပြင်ဝဲတင်မောများသည်ဒဏ်ရာရသောပင်လယ်ငှက်များပမာစိတ်ကန်းတွင်ကပ်နေကြ၏သူတည်သောဂီတတန်၌လေတိုက်သည့်အခါတိုက်၍မိုးရွာသည့်အခါရွာလေသည်သူသည်စိတ်ပြက်လက်ပြက်နှင့်တညာလုံးရှောက်သွားနေသည်ဟုမှတ်ထင်ရလေသည်မေသည်တေးဆောင်၍မျက်နှာကိုမွန်လိုက်သောအခါကိုကျော်မြင့်သည်သူ့ကိုအချစ်ရည်ဝင်သောမျက်လုံးများဖြင့်ကြည့်နေသည်ကိုတွေ့ရလေသည်သူသည်ဇန်နီယာခုံမထာကကိုကျော်မြင့်ပေတွင်ဝင်ထိုင်လျက်ရီကာမောကာစကားပြောနေလေသည်ဥပညွန်၏မျက်နာကအနှဲငယ်မဲ့နေတော့လေသူလဲလောကီသားပါပဲဟုသောအသွင်ကိုဆောင်လျက်ရှိလေသည်ဆယ်နှစ်ကျော်ဖြစ်၍ဧည့်သည်များပြန်သွားကြလေပြီမက်ခင်စီမှာသူ့အကိုအလိုနှင့်စန့်ကျင်၍ဥပါညွန်ကလက်ဖက်ရည်တောက်ဖိတ်သည်ကိုလက်ခံလိုက်လေသည်ကိုကိုတော့ဒီလူကိုတိတ်တဘောမကြဘူးဘယ်နဲ့လုံးမလဲကိုကိုသူကဖိတ်တာမသွားလို့ဘယ်ကောင်းမလဲအဲ့ဒီတုန်းကဖေဖေလေးအနားမှာရှိတယ်။ဒါပေမဲ့ဒါထက်ကိုကိုမေရောရင်အောက်ထက်ထမင်းစားကန်းထဲမှာဘိုင်နေနေတာလို့တဲ့ဆိုရာတောက်နေတယ်။ကိုကျော်မြင့်ပြောတဲ့အတိုင်းပဲမေသည်အောက်ထက်တွင်ဆိုရာတောက်လျက်ရှိ၏။မက်ခင်စီဝင်သွားသောအခါ၌မေသည်တောက်နေတော့ဖြစ်လေသည်။မေဘိုင်နာလို့ဆိုနေနေနာတာပါအခုပြောက်သွားပါပြီ။ဟုတ်ဖန်ခွက်ကိုချလေသည်တားဖြစ်ပြေးတာပဲစီတော့အိတ်ချင်နေကွယ်တခါတဲ့အိမ်ကက်သွားတော့မယ် good night ပေါ့ good night မက်ခင်စီအပေါ်တက်သွား၏အတော်ကြာလည်းရဲမင်းလည်းအပေါ်တက်လေသည်စင်ဝင်တွင်မီးဖွင့်ထားသဖြင့်မီးရောင်လင်းနေ၏မိသည်ဘသူများလဲဟုတကားဝါမှလှမ်းကြည့်၏အိုးကိုကျော်မြင့်စင်ဝင်ဘက်ဝရန်တာတွင်သူ့ဘက်ကိုကြောပေးကထိုင်လျက်ရှိလေသည်သူသည်ကြောက်ပလုံပေါ်တွင်လက်တင်ကကံတော်ကြီးဘက်သို့ငေးနေလေသည်မိသည်ကိုကိုတုံကလှည့်ပြန်၏ဩမိပါလားကိုကျော်မြင့်ကမင်းအိပ်ပြီးမှတ်နေတာကိုကျော်မြင့်သည်သူ့စီတို့လာ၏မိသည်သူ့ကိုမျက်လွှာလှန်ကြည့်၏သူ့အဖို့အခွင့်ကောင်းရပြီသူ့ကိုချစ်စကားပြောတော်မည်မေမအိတ်သေးခင်ဒီမှာထိုင်မအောင်လားစကားစမီပြောရအောင်ဟုတ်ကိုကျော်မြင့်ကခေါ်လေသည်အိုးညလည်းနဲ့ပါပဲမခင်စီမှာရုတ်တရက်ဝင်လာမည်လားဟုတ်ဆိုရင်ကတကားဝါတို့လန့်ကြည့်၏လာပါနည်းနည်းလေးအေးတာပေါ့သူမရင်ခင်တိမ့်နေတော်မေသည်ကိုကျော်မြင့်နောက်မှလိုက်ကဝရန်တာတွင်ခင်းထားသောကလထိုင်တွင်ဝင်ထိုင်၏ကနော်ကြီးဤတော်ရိပ်မှလာတော်လေပြေသည်တင်းဤတောနှက်လေတင်းလာတော့မေပေများအမှတ်ရတယ်မေသည်ဝရန်တာကြောက်ပလုံလယံပေါ်တွင်အလှတင်ထားသောသုံးပန်လှပင်ကိုစိုက်ကြည့်နေလေသည်ဘကိုးကိုသွားအမှတ်ရတာပေါ့
ိုညကောအမတ်မရဘူးလားကိုကျော်မြင့်တဲ့ကလထိုင်ကိုသူ့နာတို့တို့ဤမိကိုကိုကျော်မြင့်တခုပြောစရာရှိတယ်စိတ်မဆိုးနဲ့နော်မေစိတ်မဆိုးတတ်ပါဘူးမေဒီရှက်တဲ့ဖြစ်ခေါင်းငုံနေဤကိုကျော်မြင့်ကိုမေအထင်မသိနဲ့နော်စိတ်လည်းမဆိုးပါနဲ့မေအခုဝတ်ထားတဲ့ရေနိုးကလေးဟာကိုကျော်မြင့်ပို့လိုက်တာကိုကျော်မြင့်ကသူ့ကိုရင်ထိုးပေးတယ်ရင်ထိုးပေးတာစိတ်ဆိုးစရာလားဂျေဇုတင်စရာပဲပြောရမလားမေသေးတွေးနေစေကိုကျော်မြင့်မိကိုချစ်တယ်ဒါကြောင့်ပေးတာပဲသူသည်စကားဆုံးလည်းရင်မိကိုစိုက်ကြည့်နေလေသည်မိကမို့သူသည်သူ့အသေးနှလုံးကိုစာဖတ်နေသည်ဟုမှတ်ထင်လေသည်မတတ်နိုင်မို့မေချစ်လာတာကိုဘယ်လိုလုပ်ပြီးတားလို့ရမလဲအသေးနှလုံးကြားထဲကပွင့်လာတဲ့မြစ်တာပန်းကိုမပွင့်နဲ့မဖူးနဲ့လို့ပြောလို့ရမလားမေရေမိကိုထွေပြီးကလေးကနေလို့မရဘူးမိကိုကိုကျော်မြင့်ဝမ်းထဲမှာထားလို့ကိုမရလို့ပါမေသူသည်အချစ်ဆုံးမှုသည်ဖြင့်အတန်တုံနေလေသည်ကိုကျော်မြင့်၏မြစ်တာစကလုံးသည်မိ၏စိတ်တွင်းသို့ဝင်ကပဲ့တင်ရိုက်လေသည်ကိုကျော်မြင့်သူသည်မိကိုမော်ကြည့်၏အချစ်တတ်သည်သည်မျက်လုံးတို့၌တည်ကုန်၏သူသည်မိမျက်လုံးပြကလေးများ၏အရာကိုချက်ချင်းမြင်လိုက်သည်အချစ်စေတသိက်ကစေခိုင်းလိုက်တော့သူဤလက်နှစ်ဖက်သည်မိကိုပွေဖက်လိုက်လေသည်မိသည်အိုးဟုဆိုကခေါင်းကိုငုံလိုက်ရမည်အစာရင်ကိုကော့ကပါးကိုမောလိုက်လေသည်ကိုကျော်မြင့်သည်ဝမ်းသာလွန်သည်ဖြင့်မိဤနှကန်းရောပါးရောနှဖူးရောလေပင်ရောနမ်းလေသည်မိသည်သူအိမ်မက်ထဲကအတိုင်းတိတ်ရွတ်အကြာရောက်နေသောပန်းပွင့်ကလေးပမာဖြစ်နေလေသည်မိသည်သူဤကျဲပြန့်သောရင်ခွင်ကြား၌ကော့နေလေသည်လောကကြီးသာဒီလိုနေရင်တိတ်ကောင်းမှာပဲနော်ကိုကျော်မြင့်သည်မိကိုဖက်ကနမ်းပြန်လေသည်